ሰላመትና ትብጽሓኩም፣ እትረይ መቅርብ እንደጋኩም በርናምጅና ትታብዑ ለህሌኩም ሓይሳም መተቅብለት ቴሌቪዝዮን ኤርትርያ፣ እንዳ እትሌኩ ኣኽባር እቅድም እግልኩም፣ ሰለፍ ለዓባይ ኣርእሱ። 17 ኮሮና ቫይረስ ለጻብጦም መዋጥኒን ትረከበው። እት ኣቅሊም ዓንሰባ ኣንሳት ሰዳይት መሻቀይ ተየበያ። መተውበት ንህብ ሙዴርየት ዓዲ ቀይሕ ፍገሪት ሰኒ ሰጅሎ። ስፓንያ ገሽለት ኮሮና እግል ትዳፍዕ ሓዝር ሓዲስ ተኣትራይም። ኣሜሪካ እት ሰብ ሰልጠት ቤላሩስ ሓዝር ወዴት። ኣሜሪካ ወሞሮኮ እትፋቅ ዓስከርየት ሓዳስ ፈርመያ። ርእስ ለኣኽባር ታብዑ ጸናሕኩም፣ እዚ ዲብ ተፋሲሉ። እት ኣቅሊም ግብለት እታ ለሀላ መርከዝ ክልኩል ዮም 3 ኦክቶበር እብ ለገብአ መርመራ ላቦራቶሪ 17 መዋጥኒን ኮሮና ቫይረስ ክምሰል ሐመው ተአከዳ። እሎም መዋጥኒን 14 እት መርከዝ ክልኩል ሰንዓፈ፣ ኦሮት እት መርከዝ ክልኩል ማይምነ፣ ኦሮት እት መርከዝ ክልኩል ጸሮና፣ ኦሮት ህዬ እት መርከዝ ክልኩል እንዳ ገርግስ ክልኩላም ለጸንሐው ቶም። ክሎም ህዬ እተ ሐልፈ ሳምኖታት ቅሩብ እብ ገበይ ጥልቀት ምን አቶብያ ለአቅበለው ክምሰልቶም እሙር ሀላ። ሐረከት ሸዐብ ምን ሐተ ደውለት ዲብ ብዕደት ደውለት እብ ደረጀት መንጠቀትና ክሩዕ ምንመ ሀላ፣ ሄራር ናይለ ምን አቶብያ፣ ሶዳን፣ ጅቡቲ ወየመን እብ በር ወበሐር እብ ገበይ ጥልቀት ለለአቀብሎም መዋጥኒን ሰበት ኢበጥረ፣ ዕልብ ናይለ አስክ ኤርትርያ ለአቅበለው መዋጥኒን 17,490 ባጽሕ ሀላ። እምበል እሊ ለቫይረስ እንደ ጸንሐ ዲቦም እት እስብዳልያት ግብለት ወግብለት በሐር ቀያሕ መራዐየት ሕክምና ትገብእ እግሎም ለጸንሐው ሐምስ መዋጥኒን እንደ ሐየው አስክ አብያቶም ትሳርሐው። ለመዋጥኒን አርበዕ እት አቅሊም ግብለት ኦሮት ህዬ ዲብ አቅሊም ግብለት በሐር ቀያሕ ዲብ በህለ እስብዳልያት እክሩራም ለጸንሐው ቶም። እብ አሳስ እሊ፣ እት ኤርትርያ ዕሙማይ ዕልብ እብ ኮሮና ቫይረስ ለሐመው መዋጥኒን አስክ እለ ዮም 398 ባጽሕ ሀላ። 358 ምን እሎም እብ ለገብአት እግሎም መራዐየት ሕክምና እንደ ሐየው አስክ መሳክቦም ልትሳርሖ እት ሀለው፣ አርበዕ ሄኔ እት እስብዳልያት ሀለው። ውዛረት ዓፍየት፣ 3 ኦክቶበር ሰነት 2020። ፈርዕ ውዛረት ተዕሊም አቅሊም ዐንሰባ ዶረን እት ሸቅል እግል ልዕቤ ምህነት ለአድረሰየን ሸባባት አዋልድ አንሳት ዝያድ 800,000 ናቅፋ ለልትቀየም አላት ሸቅል እብ ሰዳየት ሀበየን። እሊ ለከስስ ተቅሪር ብና ታምም ጽበጡ ሄነ ምን መንሱራ ዑስማን ልተላሌ። ለእግል መብደእ ሽቅል እንደ ትበህላ ለትሀየበ አላት፣ እግል 39 መድሕራት አላት ሽቅል ከላት ወእግል 166 መድሕራቴ አላት ሽቅል ጀላል ጭገር ቱ። መስኡል ፈሬዕ ውዛረት ተዕሊም መምህር ክፍላይ ዐንደሚካኤል እት ለሀበየ ሐብሬ፣ ለደርሳ ወምህነት ለአትጠወረ ሻብ መጅተመዑ እግል ልቀይር ዶር ወመቅደረት ውቅል ሰበት ቡ፣ ለተእሂል ለነስአያ እብለ ደርሰያሁ ምህነት ወእባ ለገብአት እግለን ሰዳይት፣ ዲብ ነፍሰን ተቅይር እንደ አምጸያ፣ ዲብ ድዋረን ዶረን እግል ለዓብያ ወመሰል ሰኔት እግል ልግበአ ክም ልሰአ ዲበን ሸርሐ። ሓክም አቅሊም ዐንሰባ ሰፊር ዐብደለ ሙሰ ህዬ፣ ዶር መርከዝ ተእሂል ምህናት ከረን ዲብ አፍረዮት ሰብ ምህነት ሐቆለ ሸርሐ፣ ለሸባባት ላተን አዋልድ አንሳት እብ ምህነት ዐቦት እንደ አርአያ፣ እብ እቅትሳድ ነፍሰን እግል ልቅደራ ዲብለ ገብእ ሽቅል፣ እዳረት ለአቅሊም ሰዳየት ክም ወደ እግለን አከዳ። ሰዳይት ለገብአት እግለን ሸባባት አዋልድ አንሳት እብ ጀህተን እብለ ረክበያሁ አብካት ድራሰት ወሰዳይት አላት ሽቅል ሐቆለ ሐመደያ፣ እት አርወሐተን መብደእ ተቅይር እግል ለአምጽአ ክም ልጅህዳ ሸርሐያ። እት ሰነት 2016 ሽቅሉ ለአንበታ መርከዝ ድራሳት ምህናት ከረን፣ እግል ሸባባት እባ ለቦምቱ ምራድ እብ መጃላት ጀላል ጭገር፣ አሽቃላት ከላት፣ ክያጠት፣ ክምሰልሁማ ናይ ከህረበት ወኮምፕዩተር ድራሳት ለሀይብ። አስክ እለ ህዬ ዲብ ሐምስ ደውራት እግል 900 ሸባባት ድራሰት ክም ሀባ ወሳይቁ ለአክድ። እት ሙዴርየት ዐዲ ቀይሕ ለሸቁ ሰብ መሰል ሰኔት ላቶም መተውበት ንህብ እተ ዮም እግል ለአበርክቶ ለወድኡ ወራታት ፍገሪት ሰኒ ክም ረክበው ምኑ ሸርሐው። ኤሪና ለትሰአለቶም መተውበት ንህብ ዕሽሎም፣ ዕንቦባታት ወማይ ዲባ ለልትረከብ ዲቡ አካናት እት ለአግዕዞ እት ሰነት ሐምስ ዶል እተይ ዲብ ረክቦ ዲባ ደረጀት ክምሰል በጽሐው፣ እሊ ህዬ ዲብ አትመሞት ጠለባት ዐዳጋ ወሰባተት ዐውል ዶር ክምሰል በ ሐበረው። ለምን 20 እስክ 60 ቆፎ ለቦም ሰብ መሰል ሰኔት ላቶም ሐረስቶት፣ ንህብ ዋጅብ መርዐየት ሐቆመ ወዴከ እግላ ፍረ ተዕበትከ ክምሰል ትረክብ ምነ ሐቆለ ሸርሐው፣ እት አርወሐቶም ወመንበረቶም ለትትሐመድ ዐቦት ክምሰል አምጽኦምመ አከደው። እት መክተብ ውዛረት ሐርስ ሙዴርየት ዐዲ ቀይሕ በዓል መቅደረት ተወቦት ንህብ ሻብ ዮሃንስ ዘወንጌል፣ ለሙዴርየት እግል ተዋብ ንህብ ሰበት ናስብ ወጅህድ ሐረስቶት ሰበት ሀላ ለልትረከብ እተይ ለልትሐመድ ምንማቱ፣ እግላ ለሔሳ እተይ ጥውር ቆፎ እግል ልትነፈዖ ትፋነ። እት ሙዴርየት ዐዲ ቀይሕ 1070 ናይ ለመድ ወ360 ህዬ ዘበናይ ቆፎ ክም ሀላ ወሳይቅ መክተብ ውዛረት ሐርስ እት ሙዴርየት ዐዲ ቀይሕ ለአክድ። እት ሙዴርየት ሰንዓፈ ስካን እምበሃሳእ እብ ከብድ ዐዶም እንደ ሐልፈት፣ እት ብዕዳት እዳራት ደዋይሕ ለተሐልፍ ጽርግያ ርድምየት አስክ ቢሓት እብ ኬወ አስነው። ለእብ መትነዛም ወቅለት ሰርገላ ሸቅል እት ረአስለ እብ ዝላም ለከርበት ጽርግያ አትሳናይ ለወድቀ አብያት ወእግል ሲቶ ለልትነፈዕ እበ ዔላ ለከምክም ቱ። ዲብለ ሸቅል ለሻረከው እተ ሀበው ረአይ፣ አስነዮት ለጽርግያ ምንለ እት አምዕላይ መንበረቶም ለባተ አህምየት እት ተጠውር ደገጊትመ ዶር ክምሰል በ ሐበረው። እምበል እሊ፣ እብ ወሓይዝ ካርበት ለጸንሐት ሐድ 150 ኪሎ ሜትር ጽርግያ ርምዴት አዶብሐ ናቅፋ እብ ሽቅል ኬዋ ሰኔት። ለእብ መዓውነት እዳረት ሸቃለ ሕኩመት ወሸዐብ ለሰኔት ጽርግያ፣ ዔለባቦ ዐሬርብ 50 ኪሎ ሜትር፣ ድሪት ሐስታ 45 ኪሎ ሜትር፣ ድሪት ምድጋግ 30 ኪሎ ሜትር፣ ክምሰልሁመ ኪነት ጸብራ 25 ኪሎ ሜትር ከምክም። አትሳናይ ለኸጥ እት አርህዮት መሻክል ማሕበራይ እቅትሳድ ስካን ፍገሪት ዐባይ ወደ ክም ሀላ ሙዲር ሙዴርየት አዶብሐ አሰይድ መሐመድ ዑመር ድራር ሐበረ። እግል ረዘቆት ሰንዱቅ መጋብሀት ኮሮና ቫይረስ እብ አፍራድ እብ ማሕበራይ መጃምዕ ተበሩዓት ግሩሽ ክምሰል ገብአ፣ ውዛረት ዓፍየት አስክ ኤሪና ዲብለ ለአከቱ ተቃሪር ሸርሐት። እብ አሳስ እሊ፣ አንፋር ልጅነት አቅሊም ዐንሰባ 35,275 ናቅፋ፣ ውላድ ካርጅ ላቶም ሸቃላ ሸሪከት ተዕዲን ቢሻ 2,100 ዶላር አሜሪካ፣ ውላድ ሕርጊጎ ስካን አስመራ 3,000 ናቅፋ፣ መሰዳዳይ ማሕበር ፍቅሪ ውላድ መዝበ ወቢሓ 3,000 ናቅፋ፣ ማሕበር አቡነ ተክለ ሃይማኖት በዓለ ማርያም ውላድ ከንቲባ ባሕሪ ነጋሲ 3,000 ናቅፋ፣ ማሕበር መሰዳዳይ ኢየሱስ ደቂ ገብሩ ስካን አስመራ 2,000 ናቅፋ፣ ማሕበር መሰዳዳይ ሰላም ከረን ህዬ 2,000 ናቅፋ እት ሕሳብ ወጠንየት ባንክ ተአተው። እምበል እሊ መአሰሰት እጃር ዝፋፍ ወካባ ብርኽቲ ተስፋ ሚካኤል፣ ረውደት ኪዳነ ምህረት ሰምበል፣ አካን ዝበ ቅጣዕ ቅያር ተስፋዝጊ፣ አካን ዝበ ቅጣዕ ቅያር ሳባ አብርሃም፣ ማሕበር መሰዳዳይ ቅዱስ ዮሃንስ መጽሓ ስካን አስመራ፣ ማሕበር መሰዳዳይ አባ ኪሮስ ሓዝሓዝ፣ ባር ጽገሬዳ አርአያ፣ ማሕበር በዓለ ማርያም ጸጸራት ወማሕበር በዓለ እዝጊሄር ውላድ ክትመውሊዕ ስካን አስመራ ሄኔ ክል ምኖም 1,000 ናቅፋ ትበረዐው። ክምሰልሁመ ማሕበር ዐዲ ወደርኪ ወደመት ስካን አስመራ ወመአሰሰት ጸሪብ ዕጨይ ሰምሃር ተስፋዝጊ ክል ምኖም 1,000 ናቅፋ፣ ስስ መዋጥኒን ህዬ እብ ዓመት ሐድ 17,000 ናቅፋ ክምሰል ትበረዐው ለተቃሪር ለአክድ። ሓይሳም መተቅብለትና ሐቆላ መትዓደይት ህዬ አኽባር ካርጅ። ሕኩመት እስፓንያ እት መዲነት ማድሪድ ወድዋራታ ሐዝር ወንዛም ማሕበራይ መትረያያም ምን ዮም 3 ኦክቶበር እግል ልተላለ ቀረረት። ለምስዳር እግል መዲነት ማድሪድ ወድዋራታ ለህለያ ስዕ መዳይን ክምሰል ከምክም ውዛረት ዓፍየት እስፓንያ ሐበረት። እተ ሐልፈ 24 ሰዓት ሌጣ ሐድ 9500 ገሽለት ክምሰል ሰጀለት እታ፣ ዓመተን ዲብ እስፓንያ ሐድ 779,000 ነፈር እብ ኮሮና ቫይረስ ክም ሐመው ወሐድ 32,000 ሄነ ክም ሞተው ልትሸራሕ። እት ፈረንሳመ እት ለሐልፈ 24 ሰዓት ሐድ 14,000 ገሽለት ሐዳስ ክምሰል ሰጀለት፣ እብ ኮሮና ቫይረስ ለሐመው እብ ዓመት 577,000 እት ገብኦ፣ ዝያድ 32,000 ህዬ ክምሰል ሞተው ልትአመር። እብ ጀህት ብዕደት፣ እት ልብናን እት ለሐልፈ ሳብኖታት እት ክል አምዕል ዝያድ 1200 ሐዳስ ገሽለት ሐቆ ለትሰጀለት፣ ሕኩመት እት 111 መዳይን ወዐዶታት አስክ ለመጽእ 12 ኦክቶበር ሐዲስ ሐዝር ዋድየት ህሌት። እብ አሳስ ተቃሪር፣ እት ልብናን እብ ዓመት እብ ኮሮና ቫይረስ ለሐመው ዝያድ 4800 እት ገብኦ፣ 374 ሄነ ሞተው። እብ ደረጀት ዓለም እብ ኮሮና ቫይረስ ክም ሐመው ለተአከደ ዕሙማይ ዕልብ ዝያድ 34.5 ሚልዮን ዲብ በጽሕ፣ ዝያድ ኦሮት ሚልዮን ሄነ ማይታም ክምሰል ሀለው ልትአመር። አሜሪካ እት ሕዱዳም ሰብ ስልጠት ቤላሩስ ሐዝር ክምሰል ወዴት ወሳእል እዕላም ሐበረያ። ለማለ 2 ኦክቶበር እት ሰማን ሰብ ሰልጠት ቤላሩስ ለትነሰአት ምስዳር፣ ሕሳባት ለለአበጥር ወምስል አፍራድ ወመአሰሳት አሜሪካ አሽቃል ትጃረት እግል ልግባእ ለመንዕ ክምሰልቱ እሙር ሀላ። አሜሪካ ለሐዝር ለወዴት እቡ ሰበብ፣ እብ ሰበብ ለእት ዮም 9 ኦጎስት እት ቤላሩስ ለገብአ ወርኢስ አሌክሳንደር ሉካሼንኮ እብ ሶት ውቅል ክም ተዐወታ ዲቡ ለትሸረሐ ሕርያን ረአሰት ቱ። እትሓድ ኤውሮጳመ ማለ 2 ኦክቶበር እት አርበዓ ሰብ ሰልጠት ቤላሩስ ሐዝር ክምሰል ቀረረ ተአመረ። ምን ሰነት 2006 እንደ አንበተት ሕኩመት አሜሪካ እት ርኢስ ቤላሩስ አሌክሳንደር ሉካሼንኮ ሐዝር ብሕታ ቅርርት ክምሰል ህሌት ለልዘከር ቱ። አሜሪካ ወሞሮኮ እግል 10 ሰነት ለትጸንሕ እትፋቅ ዐስከርየት ሐዳስ ክምሰል ፈርመያ ተአመረ። ለእትፋቅየት ናይ ቱኒስ ወጀዛኢር ዝያረቱ ለአትመማ ስክርቴር ድፋዕ አሜሪካ ማርክ ኤስፐር ማለ 2 ኦክቶበር እት መዲነት ራባት ምስል ወዚር ካርጅየት ለልትረከም ዲቦም ሰብ ሰልጠት ሞሮኮ ሐቆላ ለወደዩ ህድግ ቱ። ማርክ ኤስፐር እት ዮም 1 ኦክቶበርማ ምስል ቱኒዝያ እግል 10 ሰነት ለጸንሕ እትፋቅ ዐስከሪ ክምሰል ፈረማ ልትአመር። እት ጀዛይር ሄኒ ምስል ርኢስ ዐብደልመጂድ ተቡን ወብዕዳም ውቁላም ሰብ ሰልጠት ዲብ አተረዶት ዕላቀት ክሊተን ለድወል ለሀድጋ ስክርቴር ድፋዕ አሜሪካ፣ ደውለቱ ምስል ጀዛይር ለበ ዕላቀት አምን ወዐስከርየት እግል አተረዶት ዱሊት ክምተ ሐቆለ ሐበረ፣ ዕላቀት ትርድት ክልኢተን ለድወል እግል ሰላም ወመስኩበት መንጥቀት ቅብለት አፍሪቃ ምህመት ክምሰል ተ ወደሐ። ቱንስ ወሞሮኮ በራ ምን ዕዱ ሕልፍ አትላንቲክ ኔቶ አግደ መሽተርከት ዐስከርየት አሜሪካ ክምሰልተን ልትሸረሕ። ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ንሓድገኩም።